ເຫຼັກຫຼຸດຕອນນີ້ທຸກຄົນ. ໂອ້ ອັນນັ້ນກໍຊິຫຼຸດລະ ພໍປ້າຍຫັ້ນ. ຕອນນີ້ຂີ່ລົດເຂົ້າມາໄດ້ໃນໄລຍະໜຶ່ງແລ້ວທຸກຄົນເນາະ. ຕອນນີ້ລົດອ້າຍແນ່ນຳທັນລະ ເພາະຕົວຂີ່ຊ້າໆ ສະລໍສະລໍ. ລົດກໍມາ ຫາເດ້ ຊິມານີ້ຫວາ ມື້ນີ້ທີ່ ເຊຟຢູ່ໃນລົດພໍ່ ດຽວພໍ່ຈະຕ້ອງລົງມືນະ ດຽວຄ່ອຍດູພໍ່ ໃຈເຢັນ. ໂອ້ ອອໂຕ້ມາແລ້ວພຸ້ນ. ອະໄລ ໂອ້ຍ ສ້າງບ້ານເນາະ ເພາະວ່າ ແມ່ໄປຂໍເມຍແລ້ວ ຮຽບຮ້ອຍລະ. ແມ່ໄປຂໍເມຍ ຍິນດີດ້ວຍແມ່ເດີ. ສະບາຍດີທຸກຄົນ ສະບາຍດີທຸກຄົນເດີ ສະບາຍດີຕອນສວຍເນາະທຸກຄົນເນາະ. ຕອນນີ້ເປັນເວລາ 11 ໂມງ 28 ນາທີທຸກຄົນ ຊິເດີນທາງໄປລ່ອງຊານເດີ. ແຕ່ວ່າມື້ນີ້ນີ້ບໍ່ໄດ້ມາແຕ່ໂຕຍກັບພໍ່ສົດເນາະທຸກຄົນ. ເອົ້າ ທຸກຄົນຊິສົງໄສ ອູຄຳໄປໃສເນາະທຸກຄົນເນາະ. ນີ້ທຸກຄົນເບິ່ງລົດທາງຫຼັງພຸ້ນ ເຫັນບໍ່ ລົດໃຜເປັນເງົາຫັ້ນ ຄຸ້ນໆບໍ່ລົດຄັນນີ້? ຂ້າມແມ່ນ້ຳອັນນັ້ນມາພຸ້ນໄດ໋ນີ້ນະທຸກຄົນເດ້ ຂ້າມນ້ຳຂອງ. ຕອນນີ້ນີ້ກະກຳລັງຊິເດີນທາງໄປເນາະ ແຕ່ວ່າກ່ອນເບິດຊິວ່າ ໂອ້ ເສື້ອຄືຂອງເພິ່ນເລີຍ ເຫັນນະ. ຕອນນີ້ນີ້ກະຕັ້ງໃຈວ່າຊິໄປຫາໝ່ອງທີ່ຊິສາມາດສູບລົມລົດໄດ້ເນາະທຸກຄົນ ເພາະວ່າເຮົາຍັງຊິໄປຕ່າງເຄື່ອງອີກຢູ່. ຫຼັງຈາກຕ່າງເຫຼັກນີ້ແລ້ວ ແຕ່ວ່າຊິໄປຊື້ປຸ໋ຍເນາະທຸກຄົນ ຊິໄປຊື້ປຸ໋ຍເພື່ອຊິເອົາໄປຂາຍຢູ່ລ່ອງຊານເນາະ. ຕອນນີ້ອ້າຍແນ່ກໍໄປນຳເນາະ ແຕ່ກໍຍັງງົງໆງໆຢູ່ ຍັງແບບວ່າ ຍັງບໍ່ຮູ້ເທື່ອວ່າສະຖານະການຊິເປັນຈັ່ງໃດທຸກຄົນ. ຕອນນີ້ນີ້ກະເດີນທາງໄປລ່ອງຊານກ່ອນ ແລ້ວຈຶ່ງວ່າກັນ. ເນາະ ດຽວໄປແລ້ວໄປເຕີມນ້ຳມັນລົດກ່ອນ ໄປເຕີມນ້ຳມັນ ໄປເຕີມນ້ຳມັນລົດ ໄປເຕີມນ້ຳລົມລົດເນາະ ແລ້ວກໍຈັ່ງໄປທາງໃໝ່. ບໍ່ຮູ້ວ່າຮ້ານເຕີມລົມກໍຊິຢູ່ແຖວໃດຮູ້ ແຕ່ກໍມື້ນີ້ຊິຄ່ອຍໆໄປທຸກຄົນ ເພາະວ່າມີເຫຼັກເນາະທຸກຄົນເນາະ. ມີເຫຼັກຢູ່ທາງຫຼັງເຕັມເລີຍ ເປັນເຫຼັກຍາວເນາະທຸກຄົນ ຈາກຄລິບກ່ອນໜ້ານີ້ແຫຼະ ເພາະວ່າເຮົາຊິເອົາເດີນທາງໄປລ່ອງຊານພຸ້ນເດ້ ກໍເລີຍໄດ້ຄ່ອຍໆໄປແດ່ເນາະ ແຕ່ວ່າມັນກໍຄ່ອນຂ້າງວ່າມັດແໜ້ນໜາຢູ່. ໄປຮອດລ່ອງຊານໜ້າຈະໄດ້ຢູ່ ສະບາຍບື ເພາະວ່າບໍ່ຕ້ອງຢ້ານຊິຫຼົ່ນ ຮອດແນ່ນອນ. ລົດອ້າຍແນ່ກໍຍັງຂີ່ລົດນຳກົ້ນທາງຫຼັງພຸ້ນທຸກຄົນ ກັບອູ່ເນາະ ອູ່ກັບອໍໂຕ້ຂຶ້ນນຳອ້າຍແນ່ຕອນນີ້. ອ້າຍແນ່ມາຄົນດຽວກໍຊຸດນີ້ນີ້ ບໍ່ໄດ້ມານຳຟິ່ງເນາະ ຟິ່ງຕັດຄລິບຖ້າຢູ່ບ້ານ. ໜ້າຈະໄດ້ເດີນທາງປະມານອາທິດໜຶ່ງ ອາທິດປາຍ. ທີ່ຈິງອ້າຍແນ່ຕັ້ງໃຈຊິຢູ່ຮອດພຸ້ນ ຫຼິ້ນສົງການຢູ່ລາວພຸ້ນ ແຕ່ວ່າໂຕຍນີ້ບໍ່ຮູ້ເທື່ອວ່າຊິຈັ່ງໃດ ເພາະວ່າປົກກະຕິພໍ່ວ່າຊິໄປສົ່ງປ້າເນາະ ໂຕຍເລີຍວ່າ ໂອ້ຍ ຊ່ວງນີ້ພໍ່ກໍບໍ່ຢູ່ເດ້ຫັ້ນນະ ໂຕຍເລີຍວ່າຕັດສິນໃຈໄປນຳອ້າຍແນ່. ພໍຕັດສິນໃຈໄປແລ້ວປຸບ ພໍ່ພັດວ່າ ອ້າວ ປ້າບໍ່ໄດ້ກັບເທື່ອ ວ່າຊັ້ນເດ. ທຳອິດວ່າພໍ່ຊິໄປເມືອງເຟືອງກ່ອນທຸກຄົນ ກໍເລີຍວ່າ ໂອ້ຍ ແນວໃດກໍມີຊ່ວງວ່າງທີ່ແບບວ່າພໍ່ກໍບໍ່ຢູ່ເດ້ ກະໂຈະກ່ອນຊະຊີ້ນະ ຊິໄປຂຸດສ້ວມໜ້ອຍໜຶ່ງ ແລ້ວກໍເອົາດິນຖົມ ແລ້ວກໍໝັກດິນປະໄວ້ແຕ່ລະມື້ ແຕ່ລະມື້ປະໄວ້ຫັ້ນນະ ແລ້ວກໍຈັ່ງວ່າກັນໃໝ່ຫັ້ນນະ. ໄວ້ເອົາມາພໍ່ກໍຍົກເລີກ ເອົາ ເສັດບາດນີ້. ແຕ່ວ່າພໍ່ກໍຊິໄປຊ່ວຍວຽກຢູ່ລ່ອງຊານເນາະທຸກຄົນ ແຕ່ວ່າໂຕນີ້ບໍ່ຮູ້ວ່າຊິໄດ້ໄປນຳອ້າຍແນ່ບໍ່ ຖ້າລົມຕົວຈິງເນາະ ເພາະວ່າຖ້າອຽງໄປທາງພຸ້ນນີ້ກໍຢ້ານ 65 ເປີເຊັນພຸ້ນແຫຼະ. ຕອນນີ້ເຕີມນ້ຳມັນຮຽບຮ້ອຍເນາະທຸກຄົນເນາະ ກະມຸ່ງໜ້າເດີນທາງຕໍ່ໄປເລີຍທຸກຄົນເນາະ. ເສຍ 500,000 ໜຶ່ງ. ຊື້ເຕັມເລີຍ. ບໍ່ມີເງິນແລ້ວ. ມາເອົາເງິນໄປແມ ຊິເຕີມອີກ. ເງິນຢູ່ຕົວຢູ່ບໍ່ຫຼາຍ. ແວະປ້ຳທາງໜ້າອີກກໍໄດ້ນີ້. ຕັ້ງ 30,000 ເມື່ອກີ້ ກີບ. ຮູ້ຈັກຢູ່ຕິ ລົດໃຜນະທຸກຄົນ. ໂອ້ ມີລົດອັນນີ້ມາຮຽງຂ້າງທຸກຄົນເອີຍ. ຕອນນີ້ກຳລັງເດີນທາງໄປລ່ອງຊານເນາະ ເດີນທາງໄປຕໍ່ເລີຍທຸກຄົນ. ຕິດໄຟແດງຢູ່. ເຫຼັກຫຼຸດຕອນນີ້ທຸກຄົນ. ໂອ້ ອັນນັ້ນກໍຊິຫຼຸດລະ ພໍປ້າຍຫັ້ນ. ໂຕນີ້ນະ ໂຕນີ້ກໍຊິຫຼຸດລະນີ້ ນີ້ ຂຶ້ນໄປແປງເຫຼັກກ່ອນທຸກຄົນ. ໄດ້ເລື່ອງຢູ່ ໄດ້ເສື້ອວິເສດພີ່ແນ່ມາ. ພີ່ຕັງ ພີ່ຕັງ ເສື້ອວິເສດ ເອີຍ ລາມານູນ. ເຊືອກວິເສດລຸງພູນ. ລືມເອງລຸງພູນເດ້ ຫວາ. ລຽບຮ້ອຍ ບາດນີ້ບໍ່ມີຫຼຸດ ມັດລະດັບນີ້ບໍ່ມີຫຼຸດ ຈັ່ງໃດຈ້າງກໍບໍ່ຫຼຸດ. ມີອັນນີ້ມາປົກຂ້າງທ້າຍອັນນີ້ ໂອ້ ສຸດຍອດເລີຍ. ວ່າຍັງຊິໄປເອົາ ໄປຊື້ປຸ໋ຍຕໍ່ອີກເດ້ນີ້ ພີ່ແນ່ ໄປຊື້ປຸ໋ຍອີກນີ້ ລົດທາງໜ້າຍົກລໍ້ໜ້ອຍໜຶ່ງ. ໃສ່ຫຼັງຄານີ້ກໍໄດ້. ຮະ? ໃສ່ຫຼັງຄາລົດ. ໂອ້ຍ ຢ່າເລີຍ ປຸ໋ຍຫຼາຍນັ້ນຢູ່. ໄດ້ແລ້ວເພາະ ສຸດຍອດແລ້ວນີ້ນະ ຈ້າງກໍບໍ່ຫຼຸດ ຈ້າງໃຫ້ຫຼຸດກໍບໍ່ຫຼຸດ ບາດນີ້ນະ. ຮ້ອຍ ເມື່ອກີ້ເຫຼັກມັນຫ້ອຍເລີຍທຸກຄົນ ຫ້ອຍຕ້ອງແຕ່ງເລີຍ. ຫ້ອຍໄປເທົ່າໃດ ຈະຖິ້ມໜ້າລົດຂີ່ນີ້ແຫຼະ. ນີ້ແຫຼະ ນ້ອງເລີຍວ່າໃຫ້ອູ້ນະ ໃຫ້ພີ່ແນ່ນຳທ້າຍມັນຈຶ່ງເຫັນ. ຕ້ອງແຕ່ງ ຕ້ອງແຕ່ງຢູ່. ແມ່ນແລ້ວນີ້ນະ ອັນຍັດໆຫັ້ນເດ ມັນຈະບໍ່ເຫ່ຍບໍ່? ແມ່ນແລ້ວນີ້ນະ ແໜ້ນເກິກເລີຍເນາະ ອັນນີ້ນະ ບໍ່ມີຫຍັງແລ້ວເນາະ. ໄປ ໄມ່ເປັນໄລ ມີອີກເສັ້ນໜຶ່ງ. ເຮີ້ຍ ເຫຼືອໆ ສ່ຳນີ້ນະ. ຕອນນີ້ເດີນທາງມາກະເປັນເວລາ 1 ໂມງແລ້ວທຸກຄົນ ບ່າຍໂມງແລ້ວ ຍັງບໍ່ໄດ້ກິນເຂົ້າເທື່ອ. ຫາກໍຮອດບ້ານໄຮ່ປາກງື່ມທຸກຄົນ ໄປທາງໜ້າກະຊິເຈີດ່ານຕຳຫຼວດເນາະ ແຕ່ວ່າຕອນນີ້ນີ້ກະຂົນເຄື່ອງຂົນຂອງໄປເບິ່ງກ່ອນທຸກຄົນ ເລື້ອຍໆ. ເມື່ອກີ້ນີ້ໄມ້ມັນ ເຫຼັກມັນຫຼຸດ ກະໄປລົງໄປມັດໃໝ່ລະ ໄດ້ຍິນສຽງຕ້ອງແຕ່ງຕ້ອງແຕ່ງລະ ແຕ່ວ່າລົດເອແນ່ກະຢູ່ຂ້າງຫຼັງເນາະ. ຄັນມີຫຍັງຜິດປົກກະຕິ ເຂົາເຈົ້າຍັງຊິບອກເອງດອກ ແຕ່ວ່າຕອນນີ້ກະຍັງໄປໄດ້ຢູ່. ໂຊກດີເດ້ ອຸ່ນໃຈເດ້ທີ່ມີລົດເອແນ່ນຳຫຼັງນະ ເພາະວ່າເຮົາຂົນເຄື່ອງແບບນີ້ນີ້ ເວລາເຄື່ອງມີບັນຫານີ້ກະພໍໄດ້ເບິ່ງນຳກັນນະທຸກຄົນ ພໍຊ່ວຍໆກັນໄດ້. ຕອນນີ້ນີ້ກະສະພາບເສັ້ນທາງກະມີບ່ອນຫຼຸບແດ່ບ່ອນໂນນແດ່ ກະຖືວ່າຖາມວ່າດີບໍ່ ກະຄ່ອນຂ້າງວ່າດີທຸກຄົນ. ສ່ຳນີ້ນີ້ຖືວ່າໂອເຄກໍ ມີກຶກໆເລັກໆນ້ອຍໆກະຢ່າມັນຫັ້ນນະ ບໍ່ມີເປັນຂຸມລະກະຢ່າລະ. ຖືວ່າສະພາບທາງດີຫຼາຍລະສ່ຳນີ້ ແຕ່ວ່າຍັງຊິມີທາງດີໆຢູ່ທາງໜ້າພຸ້ນອີກເນາະ ແຕ່ວ່າຕ້ອງຜ່ານອັນນີ້ກ່ອນ. ແຕ່ກະຊິມີທາງແດງເຂົ້າໄປລ່ອງຊານຫັ້ນ ແຕ່ວ່າທາງແດງຫັ້ນ ຖາມວ່າອຸກໃຈບໍ່ ກະມີສ່ວນໜຶ່ງທຸກຄົນ ເພາະວ່າມັນກະຊິມີແບບກະຕຸກກະຕັກແດ່ເນາະ ເຮັດໃຫ້ເຄື່ອງເຮົາມັນອາດຈະເຕັ້ນ ລະກະເວລາມັນເຕັ້ນມັນຄ້ອນຫຼາຍໆ ເຊືອກມັນກະຊິມາຍຊິຫຍັງນະທຸກຄົນ ມັນກະອັນຕະລາຍຢູ່ທຸກຄົນ ແຕ່ວ່າກະອຸ່ນໃຈທີ່ມີອ້າຍແນ່ນຳຫຼັງຫັ້ນແຫຼະ. ຊຸດນີ້ນີ້ກະໄດ້ເດີນທາງໄປເລື້ອຍໆນະທຸກຄົນ ບໍ່ຮູ້ວ່າຊິໄດ້ຢຸດແປງອີກບໍ່ ຫຼືວ່ານັ້ນ ແຕ່ວ່າກະຖືວ່າ ໂດຍວ່າເຊືອກມັນມັດດີແລ້ວຕອນນີ້ນີ້ ມັດດີໃນມາດຕະຖານດີລະ. ໄປ ດຽວເດີນທາງຕໍ່. ຕອນນີ້ນີ້ກະຖ້າອ້າຍແນ່ເນາະ ເຂົ້າໄປໃຊ້ອິນເຕີເນັດໄທ ຢູ່ໃກ້ໆບໍລິເວນຕິດຊາຍແດນໄທນີ້ເນາະ. ເຮົາຢູ່ແຄມນີ້ກະຖ້າໄປກະເຕີບໜຶ່ງແລ້ວທຸກຄົນ ແຕ່ວ່າເພິ່ນກະຍັງບໍ່ທັນແລ້ວວຽກເທື່ອເນາະ. ຄິດຢູ່ວ່າຊິຄ່ອຍໆໄປກ່ອນບໍ່ ວ່າລົດເຮົາລົດມັນໜັກ ແຕ່ວ່ານະ ບອກເຂົາເຈົ້າວ່າຊິຖ້າ ກະເລີຍນັ່ງຖ້າຢູ່ນີ້. ອຸ້ຍ ຖ້າໄປກ່ອນເນາະທຸກຄົນເນາະ ເອົາໄປແລ້ວຈຶ່ງໄປພ້ອມກັນ. ເມື່ອກີ້ແວະກິນເຂົ້າລະ ອີ່ມລະ ແໜ້ນເຕີະເລີຍ. ຕອນນີ້ນີ້ຕຸ້ຍເດີນທາງເຂົ້າມາທາງໃນລະທຸກຄົນເນາະ ເຂົ້າມາທາງໃນບ້ານ ຊິເຂົ້າໄປລ່ອງຊານລະທຸກຄົນ. ກະຖືວ່າຂີ່ລົດມາກ່ອນເຂົາອ້າຍແນ່ ເພາະວ່າອ້າຍແນ່ໄປອັນນັ້ນນະທຸກຄົນ ເຂົ້າໄປແຄມຂອງເນາະ ໄປເອົາໃຊ້ອິນເຕີເນັດໄທເນາະ. ຕຸ້ຍເລີຍຂີ່ລົດອອກມາລ່ວງໜ້າເພື່ອຊິໄປເອົາເງິນໃຫ້ອ້າຍແນ່ເນາະ. ນີ້ ເງິນຕັບນີ້ຊິເອົາໄປໃຫ້ອ້າຍແນ່ເນາະ ຊິເອົາໄປມອບໃຫ້ລາວ ເພາະວ່າລາວມາທ່ຽວລາວຫຼາຍເທື່ອແລ້ວທຸກຄົນເນາະ. ຢາກເອົາເງິນຈຳນວນນີ້ໄປມອບໃຫ້ລາວ ເພື່ອເປັນກຳລັງໃຈໃຫ້ລາວເດີນທາງເນາະ ເງິນໃຫ້ລາວໄປທ່ຽວເນາະທຸກຄົນເນາະ. ເພາະວ່າມາຫຼາຍເທື່ອແລ້ວ ບໍ່ເຄີຍໄດ້ເງິນຕັບມານີ້ຈັກເທື່ອເນາະ. ເມື່ອກີ້ນີ້ໄປກົດເງິນຍັງເຫຼືອ ຍັງບໍ່ພໍອີກ 740,000 ກີບທຸກຄົນ ເພື່ອຈະເອົາໄປໃຫ້ລາວນະ. ຕອນນີ້ນີ້ກະເດີນທາງເຂົ້າໄປລ່ອງຊານກ່ອນເນາະທຸກຄົນ ໄປສົ່ງເຫຼັກ ສົ່ງລາງ ສົ່ງຫຼາຍໆຢ່າງທັງໝົດເນາະ ແລ້ວກະເບິ່ງສະຖານະການຕົວຈິງເນາະທຸກຄົນ ວ່າຊິເປັນຈັ່ງໃດຕໍ່ໄປເນາະ. ຕອນນີ້ນີ້ກະຄ່ອຍໆໄປກ່ອນ ເອົາເດີ ດຽວຊິມີພິທີມອບຮັບໃຫ້ອ້າຍແນ່ຢູ່ ແຕ່ຕອນນີ້ກະຍັງເງິນບໍ່ພໍໃຫ້ລາວຢູ່. ເວົ້າຫຍອກເດີທຸກຄົນເດີ ເງິນອັນນີ້ເປັນເງິນອ້າຍແນ່ແລກເນາະທຸກຄົນ ແລກລະໂຕຍເອົາໄປແລກໃຫ້ລະໂອນເຂົ້າບັນຊີໂຕຍ ລະໂຕຍໄປກົດເອົາໃຫ້ເນາະ. ແຕ່ວ່າຕູ້ມັນອາດຈະມີລິມິດຂອງມັນທີ່ແບບວ່າບໍ່ສາມາດກົດອອກໄດ້ຫຼາຍກວ່ານີ້ແລ້ວ ຫຍັງປະມານນີ້ນະ ກະເລີຍແບບວ່າກົດບໍ່ໄດ້ລະທຸກຄົນ ໄດ້ແຕ່ 12 ລ້ານກີບ 20,000 ໄດ້ຢູ່ 12,740,000 ກີບເນາະ ຍັງບໍ່ພໍ 740,000 ດຽວນີ້. ໄປ ດຽວເດີນທາງໄປລະ ຄັນໄປລະຈຶ່ງເອົາເງິນໄປໃຫ້ລາວຢູ່ລອງຊານເນາະ. ຕອນນີ້ເຂົາຈາກປາໄລໄປລະ ໂຕຍອອກເດີນທາງມານຳຫຼັງ ມາກ່ອນເຂົາເຈົ້າເນາະທຸກຄົນ ອອກເດີນທາງມາກ່ອນເຂົາເຈົ້າ. ຕອນນີ້ກະໄປເລື້ອຍໆເນາະ ດຽວກໍຮອດທາງມາລຸກຄຸກຄັກ ຊ່ຳຊ້າຖ້າເຂົາໄອ້ແນະນຳມາ ເພາະວ່າເຂົາເຈົ້າຍັງນຳມາບໍ່ຮອດເທື່ອ. ໂຕຍກໍຂີ່ຊ້າໆໄປໜຶ່ງດອກທຸກຄົນ ເພາະວ່າຄັນມີຄົນນຳຫຼັງໄປລະ ເວລາຢ້ານເຫຼັກ ຖືກຢ້ານເຫຼັກອີ່ຫຍັງ ມັນຊິມີບັນຫາ ມັນຊິຫຼຸດ ມັນຫຍັງ ມັນຈະກະຢ່າງຕ່າງໆກະຢ່າເນາະ. ຄັນມີຄົນນຳຫຼັງໄປກະພໍເຂົາເຈົ້າໄດ້ເບິ່ງຊ່ວຍຊີ້ນະ. ດຽວໂຕຍກໍທະຍອຍໆ ຄ່ອຍໆຂີ່ໄປ ລະໃຫ້ເຂົາເຈົ້ານຳກົ້ນມາທັນເນາະ. ໄປ ດຽວເຮົາເດີນທາງກັນຕໍ່ໄປເລື້ອຍໆເນາະ. ຕອນນີ້ 2 ໂມງ 52 ຄາດວ່າໜ້າຈະຮອດປະມານ 4 ໂມງພຸ້ນແຫຼະທຸກຄົນ. 4 ໂມງຮອດຢູ່ 4 ໂມງຕົງເລີຍແຫຼະ ເພາະວ່າຂີ່ລົດໄປກໍໜ້າຈະປະມານນີ້ຢູ່ ປະມານຊົ່ວໂມງໜຶ່ງ. 2 ໂມງ 53 ນາທີຕອນນີ້. ອຸນຫະພູມມື້ນີ້ກໍບໍ່ໄດ້ຫຼາຍ ບໍ່ໄດ້ຮ້ອນແຮງເນາະ 31 ອົງສາ ເໝາະສຳລັບການເຮັດວຽກຢູ່. ຄືມື້ໂຕຍໄປວຽງມື້ທຳອິດນີ້ ປາດຕິໂທ ພໍຊິຕາຍທຸກຄົນເອີຍ. ອຸນຫະພູມຂຶ້ນເຟືອບ ຂຶ້ນເຟືອບ ຂຶ້ນເຟືອບ 32 ຂຶ້ນ 34 ຂຶ້ນ 36 ສຸດທ້າຍໄປຢຸດຢູ່ທີ່ 46 ອົງສາທຸກຄົນ. ອຸນຫະພູມທີ່ແບບວ່າໜັກທີ່ສຸດສຳລັບໂຕຍໃນປີນີ້ລະ. ແລ້ວກະມື້ຕໍ່ມາ ມື້ຕໍ່ມານີ້ກະໄຄແດ່ເນາະ ຫຼັງຈາກ 46 ແລ້ວມັນກະຊິຫຼຸດລົງໜ້ອຍໜຶ່ງ ແລ້ວກະໄປແລ້ວລະຟ້າບົດເນາະທຸກຄົນ. ອຸນຫະພູມປະມານ 28 ອົງສາ ປາດຕິໂທ ສະບາຍເອົາແທ້ເອົາວ່າ ແຕ່ກະເສຍດາຍເຮັດວຽກຢູ່ ເຮັດວຽກຄືຊິໄດ້ໄປຫຼາຍຂະໜາດເນາະ. ຕອນນີ້ເຮົາຂ້າມຂົວນ້ຳເລິກເດີທຸກຄົນເດີ. ເຂດນີ້ນ້ຳມັນກະຊິມີຫຼາຍນ້ຳເດ້ ນ້ຳເລິກ ນ້ຳຊານ ແລ້ວກະເມື່ອກີ້ບ່ອນທ່າບົກຫັ້ນ ຂົວຂ້າມນ້ຳລີກບໍ? ມີນ້ຳລີກພ້ອມບໍ? ມີຫຼາຍນ້ຳເນາະ ຢູ່ລາວເນາະ. ຕອນນີ້ແຫຼະເຂົາເຈົ້າຈຶ່ງຜະລິດກະແສໄຟຟ້າໄດ້ຫຼາຍເນາະ ແຕ່ຄ່າໄຟກໍບໍ່ຖືກຈັກເທື່ອ ແພງໆ. ຕອນນີ້ຂີ່ລົດເຂົ້າມາໄດ້ໃນໄລຍະໜຶ່ງແລ້ວທຸກຄົນເນາະ. ຕອນນີ້ລົດໄອ້ແນ່ນຳທັນລະ ເພາະໂຕຍຂີ່ຊ້າໆ ສະລໍໆ ໂຊລົດໃຫ້ໄອ້ແນ່ມາ ໃຫ້ເຂົາເຈົ້າເບິ່ງທ້າຍໃຫ້ທຸກຄົນ ວ່າອັນນ່າ ໃຫ້ມັນປອດໄພນະເນາະ. ຢ້ານເຄື່ອງມັນຊິເຫ່ຍ ແດໜຶ່ງມັນຊິເຫ່ຍຫຍັງປະມານນີ້ ໃຫ້ມັນແບບເບິ່ງເຫັນດີເນາະທຸກຄົນ. ບໍ່ຮູ້ວ່າອູ່ບອກແມ່ຈັນລະບໍ່ຮູ້ວ່າອັນນ່າ ເຮົາກຳລັງຊິເດີນທາງໄປລອງຊານເນາະ. ອາດຈະຍັງບໍ່ຮູ້ອີກວ່າພໍ່ສົດກໍມານຳ. ຕອນນີ້ກຳລັງເດີນທາງໄປເນາະທຸກຄົນ. ຄັນແມ່ຈັນບໍ່ຮູ້ນີ້ແລ້ວວັບນີ້ ບໍ່ໄດ້ກິນເຂົ້າຍ້ອນນີ້ ຢ້ານບໍ່ໄດ້ຫຸງເຂົ້າເພື່ອ ບໍ່ໄດ້ມາເຂົ້າເພື່ອ. ໄປທຸກຄົນ ເລື້ອຍໆເນາະ. ກະລຸນາ ຂ້າງໜ້າມີດ່ານກວດກາ. ແຕ່ກ່ອນນີ້ດ່ານນີ້ ແຕ່ກ່ອນມີເລື່ອງມີລາວເນາະທຸກຄົນ. ເຂດນີ້ນີ້ມີດ່ານທຸກດ່ານ ເຂົາເຈົ້າລັດເບິດທຸກດ່ານເລີຍກໍ ດ່ານທະຫານນີ້ນະ. ມັນເຂົ້າມາລ່ອງຊານ ເຂົ້າມາໄຊສົມບູນນີ້ລະແມ່ນມີປະມານສາມສີ່ດ່ານທຸກຄົນ ປະມານສີ່ດ່ານພຸ້ນກໍແຕ່ກີ້ນະ. ກວດແລ້ວກວດອີກ ກວດແລ້ວກວດອີກເນາະ ເຂັ້ມງວດຂະໜາດ ກວ່າຊິເຂົ້າມານີ້ໄດ້ ບໍ່ແມ່ນທຳມະດາເນາະ. ແຕ່ດຽວນີ້ບໍ່ມີຫຍັງລະ ປົກກະຕິໄປເບິດລະ ກໍເລີຍແບບປິດດ່ານເບິດເນາະທຸກຄົນ. ປົກກະຕິ ທາງໂຕນີ້ກໍອຸບັດຕິເຫດດຸຢູ່ກໍທຸກຄົນ. ແຕ່ວ່າກໍມີແຕ່ຂ້ອຍສັ້ນຂ້ອຍດຽວນີ້ແຫຼະ ຕັ້ງແຕ່ເດີນທາງມານະ ບໍ່ໄດ້ມີຂ້ອຍອື່ນລະ. ຂ້ອຍອື່ນກໍທຳມະດາ ທຳມະດາ. ຂ້ອຍນີ້ໂຕເຮໃສ່ເລກ 2 ໃສ່ເກຍ 2 ລົງເອົາ ຄ່ອຍໆລົງເອົາ. ລົດເຮົາໜັກ ອັນຕະລາຍ ຄ່ອຍໆເບກ ໃສ່ເບກໃຫ້ມັນໜ້ອຍທີ່ສຸດ. ຕູ້ມັນຢູ່ນີ້. 3 ໂມງ 47 ນາທີ ຖ້າເບິ່ງເດີ ໂຕຍໄລ່ປະມານ 4 ໂມງຕົງ. ຮອດເຮືອນແທ້ໆກໍປະມານເກືອບ 4 ໂມງຕົງເນາະ. ຫື ພໍ່ສົດກໍມາ. ອັນ ໄຟດັບກໍວັນທີ 5 5 ເດ້ ທີ 5 ທີ 6 ນີ້ນະ ຊິມານີ້ຫວາ? ມື້ນີ້ທີເທົ່າໃດ? ທີ 22 ເອີ ມາຮອດຮ້ານແລ້ວທຸກຄົນ ຖືວ່າປອດໄພສົມບູນ. ມາຊອກອໍໂຕ້ຫວາ? ເອີ ອໍໂຕ້ບໍ່ມາ. ປາດຕິໂທ ຮ້ານຄືອັດເບິດຫຼາຍແທ້ບັດນີ້. ຢ້ານຟ້າລົມເດ້ລູກ. ຟ້າລົມຫວາ? ຢ້ານຟ້າລົມປີໃໝ່ເດ້ ເຂົາອັດຕົວນີ້ ແຂວງຕົວນີ້ ລົມມາກໍຄຸມເອົາຕົວນີ້ ແຂວງເບິດເຊົ້ານີ້. ມື້ເຊົ້າມື້ນີ້ນີ້ຫວາ? ເອົາ ຊາຍຄືມາຢູ່ທາງໜ້ານີ້ແທ້ຊັ້ນ? ຊາຍຄືຢູ່ທາງໜ້ານີ້ແທ້ຊັ້ນ? ເຮັດເດ້ ພໍ່ຈ້ອຍວ່າເຮັດໄປເຮັດມາ ເຮັດໄປເດ້ ແຕ່ວ່າບໍ່ຕີກັນ ເກັບຊາຍໄປ ອັດເຂົ້າທາງນີ້ ບັດນີ້ກໍຕັດເອົາໂລດ. ຢູ່ຢູ່ພໍ່ຈ້ອຍ ກໍ່ນະ. ໂອ້ຍເນາະ ເບິ່ງພໍ່ຈ້ອຍກໍ່ອັນນີ້ຂຶ້ນ. ເອີຍ ເພິ່ນກໍເຮັດຈຸອັນນັ້ນເດ້ ຕົວຫອມນ້ອຍຫັ້ນເດ້. ຕົວນັ້ນມັນຄືເປັນໂຄ້ງໆ ຕີໂຄ້ງຫວາ? ບໍ່ກ້າ ບໍ່ເຊີນ້ຳເພຍ ບໍ່ເຊີອັນນັ້ນເດ້. ແຕ່ວ່າຕົວນີ້ນີ້ຊື່ດີຢູ່ ຕົວນີ້ໃສ່ພຽກຕິ ຕົວນີ້ ຕົວນີ້ໃສ່ລະດັບອັນວັດສາຍຕາຕິ. ໂອ້ຍເນາະ ເພິ່ນຮອດບໍ່ທັນລະໂຄ້ງໄປຫາເສົາ. ແຕ່ຕົວນີ້ໂອເຄຢູ່ ຕົວນີ້ ຕົວນີ້ກໍຖ້າເອົາບລັອກເຊີ ອັນເກັບເອົາບລັອກອັນນີ້ເຊີ. ເຊິ່ງເອົາບລັອກມາຕິດໄວ້ ເອົາມີຈັກອັນ ເອົາອີກຈັກບລັອກ. ເອົາ ກໍໄດ້ເອົາມາເຊີມາທີ່ແລ້ວບໍ່? ເອີ ຫັ້ນແລ້ວ ອີກຈັກບລັອກ. ລົດເຂົາມາ ຕົວນີ້ເຮົາກໍກໍ່ເລີຍ 150 ບໍ່ ນີ້ແຫຼະ. ເບິ່ງ 300 ລະ. ແມ່ນ 300. ເອົາ 150 ທີ່ພໍຢູ່. ໂອ້ ດີແລ້ວນະ ສອງແຖວນະ ຜູ້ນີ້ກໍ່ແລ້ວກໍເທຄານ ຜູ້ນີ້ເບິດລະບລັອກນີ້ນະ. ສຸດອັນນະ ມັນຊິມາວັດເບິ່ງກໍໄດ້ ມັນຊິຂຶ້ນອີກຈັກອັນນະ ຈັກບລັອກ ເພາະວ່າອັນນະ ຂຶ້ນອັນໜຶ່ງນີ້ມັນຊິຂຶ້ນຢູ່ອັນ ເພິ່ນຊິບໍ່ຮັກລະອໍໂຕ້ຫັ້ນນະ. ຮະ? ມື້ໃດເລີກຮຽນມາກໍອໍໂຕ້ໄປວຽງ. ເອີ ຖ້າເດີນມາຫາບັກອໍໂຕ້ແຫຼະ. ລັດໂຕຍລັດໄປນີ້ນະ ໂປ້ ນີ້ກໍແລ້ວລະ ໂຕນີ້ ເທຂໍ້ສອງ ຈັບເອົາກໍໄດ້ ຕົວກາງ. ຫັ້ນເປັນຕົວນີ້ລະ ມາຫຍັງເກີ້? ອໍໂຕ້ບໍ່ໄດ້ມາກໍ ຖິ້ມອໍໂຕ້ໄປກາງທາງພຸ້ນ. ວ່າເກີ້ບໍ່ຮັກແລ້ວຊະບໍ? ໂອ້ຍ ບັກເກີ້ ອໍໂຕ້ມັນໄປວຽງນະ ມັນໄຫ້ຫາເກີ້ຕະຫຼອດ. ອໍໂຕ້ດຽວມາ ອໍໂຕ້ອັນຂີ່ລົດມານຳແອນແນ່ ເຂົາເຈົ້າໜ້າຈະແວະເອົາເຄື່ອງບໍ? ຕາຍເກີ້ເອີຍ. ບັດນີ້ຫັ້ນຮັກແລ້ວ ບັດນີ້ຫັ້ນນະ. ຮັກແລ້ວຫວາ? ຮັກ ມີນ້ອງສອງຄົນລະບັດນີ້. ມີສອງຄົນແລ້ວຫວາບັດນີ້? ນ້ອງໄອ້ໂຕ້ຍ ໄອ້ໂຕ້ຍ ລູກສາວແອ ຮະ? ເພາະເພິ່ນວ່າມາອີກແລ້ວ ເພິ່ນວ່ານີ້. ເອີ ມາອີກແລ້ວ. ບຸນບານ ບຸນບານກັບບໍ່ຫຼິ້ນຊ້ຳລາວວ່າ. ມາບໍ່ໄດ້ແລ້ວເນາະ. ເອີ ບຸນເສຍເຮັດບຸນຫ້າບຸນລະວ່າ. ເອີ ຈະບຸນບ້ານພວກເຈົ້າ ພວກເຈົ້າຫຼິ້ນໂອ້. ໄປທຸກຄົນ ດຽວຊິເອົາເຫຼັກເອົາຫຍັງລົງກ່ອນ ແກ່ມັດຫຼາຍເຕີບຢູ່ ສ່ວນຊິໄດ້ມາຮອດນີ້. ເອົາໄວ້ບ່ອນໃດເຫຼັກນີ້? ເອົາໄວ້ແຖວອັນນ່າ ຕົ້ນອັນນ່າ ກິດຕົ້ນຍາວໆ ຫັ້ນເນາະ ຫຼືວ່າເອົາໄວ້ທາງໜ້າຊະ ເອົາໄວ້ບົນລັງເບຍເນາະ. ເອົາໄວ້ບົນລັງເບຍຊະ ມັນຈຶ່ງກັນຝົນແດ່. ເອີ ກັນບໍ່ຢູ່ດອກ. ໄຟມາຢູ່ຫວາມື້ນີ້ແມ່ຈັນ? ດຽວເອົາເຫຼັກລົງກ່ອນ ວ່າ ເຊົ້າທີ່ໄປກິນປາທາງຫົກໄປ ໄວໆ ນີ້ກໍບໍ່ໄດ້ຫວາ ໄອ້ແນ່ມານີ້. ເອົາເສົາອາທິດແມ່ໄຟຟ້າດັບ ໄຟຟ້າດັບແລ້ວນີ້ ໄຟຟ້າດັບແລ້ວໄປພຸ້ນຊິຫວາ. ເອົ້າ ບໍ່ມີວຽກເຮັດເດ້. ມື້ຮືກໍບໍ່ໄດ້ ມື້ຮືນີ້ ນັດເຂົາ ເພາະວ່າເຂົາເຈົ້າເຂົ້າການເດ້ ມື້ທຳມະດາ. ອໍ ເຂົາບໍ່ໄປ. ຄືຊິຢູ່ໄດ້ບໍ່ດົນ ຫຼິ້ນຢູ່ເຮືອນແພຫັ້ນນະ. ມີເຮືອນແພອີກ? ມີກໍມີແພ ອັນບັກອຸດມັນເຮັດຕູບນ້ອຍໆ ນັ່ງກິນຢູ່ແຄມນ້ຳພຸ້ນກໍ. ເອີ ເອົາເບິ່ງສະຖານະການເນາະຊັ້ນເນາະ. ຖາມເຂົາກ່ອນ ເຂົາບໍ່ໄປການ. ເອົາເຄື່ອງລົງກ່ອນທຸກຄົນ. ຄັນບໍ່ມີເຊືອກໂຕນີ້ນະ ໂຄດຫຍຸ້ງເລີຍທຸກຄົນ. ຕອນນີ້ຄືເອົາມາຮອດຢ່າງປອດໄພລະ. ເຊືອກທີ່ເຮົາມັດນີ້ມັນກະຍານເບິດເລີຍທຸກຄົນເອີຍ. ມັນຍານ ມັນອອກກະເບິດເລີຍ. ເອົານີ້ອອກກ່ອນ. ດຽວແກະເຊືອກແລ້ວກະທະຍອຍຂົນອອກເນາະ. ມີຫຼາຍຂົນຢູ່ ຂົນນັ້ນຂົນນີ້ ມັດເທົ່າກັບມັດແໜ້ນເດ້ທຸກຄົນ. ດຽວແກະເຊືອກກ່ອນດີກວ່າ ແລ້ວຈຶ່ງມາເອົາຕອນລົງເນາະ. ໄອ້ ອ້ແນ່ກັບອູດຽວນີ້ໜ້າຈະໄປຕະຫຼາດຢູ່. ດຽວແປງກັນເດີທຸກຄົນເດີ. ເຊບຢູ່ໃນລົດພໍ່ ແຕ່ພໍ່ຈະຕ້ອງລົງມືນະ ດຽວຄ່ອຍດູພໍ່ ໃຈເຢັນ. ໂອ້ ອອໂຕ້ມາລະພຸ້ນ. ອັນນີ້ເປັນສິນສອດໃຫ້ແອແນ່ໄປໄວ້ສ້າງບ້ານເນາະ ເພາະວ່າ ແລກກັນໄປຂໍເມຍແລ້ວ ເລື່ອງຈິງ. ໃຫ້ແອແນ່ໄປຂໍເມຍເນາະ ຍິນດີນຳເດີພີ່ແນ່ເດີ. ຂອບຄຸນຄັບ ຂອບຄຸນຄັບ. ກໍຜູ້ສາວຄົນໄຫນທີ່ຮູ້ຕົວເປັນເຈົ້າສາວກໍລີບມາເດີ ແມ່ໂຮງແມ່ຮ້າງຮັບເບິດ. ອັນນີ້ກຳລັງຈະເອົາເຮືອນຫອລົງດິນແລ້ວນະ ເອົາໂຄງໄປກ່ອນ ປະຕູໜ້າຕ່າງມາຂ້າງໜ້າ. ແມ່ຫົວເລາະເລີຍ. ໂອ້ຍແມ່ ຜົມຈະມີເມຍແລ້ວນະ ດີໃຈກັບຜົມດ້ວຍສິ. ພະເອກເຂົາຈະມາຕອນເສັດ. ຮະ? ເອົາໄປແລກ ບໍ່ມີເງິນຈ່າຍ. ອອໂຕ້. ອອໂຕ້ກໍບໍ່ມີເງິນ. ປ້າ ປ້າ ມັນຄືເປັນແນວນັ້ນ? ເບິ່ງເດີ ເບິ່ງອອໂຕ້ແມ. ອອໂຕ້ແມ. ເມື່ອຍບໍ່ອອໂຕ້? ວ້າວ ຖາມເຍີະ ຖາມຮູ້ສຶກຄືວ່າຜູ້ເຍີະ. ຈັກແຫຼະ. ເດີ ຄັກບໍ່? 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 ເຮົາຢາກຫົວມັນໃສ່ໂມງຫັ້ນລະເຮົາ. ໂມງກັນຍຸງກໍຫັ້ນນະ ເອ້ນີ້ຊື້ໃຫ້ ເຮົາກໍເລີຍວ່າເສື້ອແຂນມາແລ້ວເປັນຕາຫົວດີ ເຮົາກໍເລີຍເສື້ອຊະ. ເຮົາຊື້ອັນນັ້ນມາ ເຮົາຊື້ເຂົ້າຊອຍມາ ດຽວເຮົາປັ່ນໃຫ້ເຈົ້າຄູນ. ຄົວເຈົ້າຄູນ ຈະເອົາຊີ້ນໝູຟັກ ຄົວໃສ່ໝາກເລັ່ນ ໃສ່ກະທຽມ ໃສ່ອັນເກືອ ແປ້ງນົວ ອັນເດີລະ ຈະເອົາມາພັນກັບເຂົ້າຊອຍກິນ ຊີ້ນໝູຫັ້ນນະ. ໄດ້. ໂອເຄ ວ້າຍ ເຮົາປ້ຳນົມກ່ອນນະ ເຮົາຊິປ້ຳນົມ ເກັບນົມເລີຍ. ອັນເດີ ອັນນະ ເຂົ້າ ເຮືອນຫໍຕົວເອງກໍຕ້ອງລົງມືດ້ວຍຕົວເອງເນາະ. ຄືຜູ້ໃດຢູ່ກໍຕ້ອງແຊບທັງຄືນນະ. ອຸ້ຍ ແຊບທັງຄືນນີ້ໝາຍຄວາມວ່າຍັງໄງ? ທັງວັນທັງຄືນ ເມົາ ເມຍລໍຢູ່ ໄມ່ ລີບທຳລີບກິນໄງ ຄືນນີ້ມີເມນູແລ້ວ. ດຽວທຸກຄົນເຫັນຈະອຶ້ງໄງ. ດຽວທຸກຄົນຕ້ອງໄປເບິ່ງຄລິບພີ່ອັນແນ່ເດີ ພີ່ອັນແນ່ຊິພາໄປເປີດໂຕລູກຊາຍພີ່ອັນແນ່ ທີ່ພີ່ອັນແນ່ຖິ້ມໄວ້ໃນລາວ. ແມ່ມັນຢູ່ແຖວນີ້ ດຽວຫາແມ່ກ່ອນ. ໄດ້ຢູ່ ເອົາອັນດາວເນາະ ເອົາສັ້ນກ່ອນນະ. ອັນດາວນີ້ໄວ້ໄຫນເນຍ? ໄວ້ນີ້ລະ. ຜ່ານໝົດເຫຼືອ? ຜ່ານນີ້ເລີຍ. ປ້າ ຄັນຖ້າບໍ່ມີຫ້າງອັນນີ້ ລົດນີ້ໝຸ່ນເລີຍຕົວເນາະ. ໂອ້ ຊິໄປໄດ້. ໂອ້ຍ ນ້ຳໄມ້ທຳຄອນເທັນເນຍ. ພໍ່ ພໍ່ນີ້ຈົບວິສະວະຂອງພໍ່ ຮຽນຈົບຄູ. ວັນນີ້ເປັນພໍ່ຄົວດ້ວຍນະ ພໍ່ອອກໄປໜ້າມາກັບພໍ່ມຶງເລີຍ. ໄດ້ທຳທຸກຢ່າງ. ພຽງແນ່ ພໍ່ເປັນຄູສອນຟີຊິກຄະນິດສາດເດ້. ດຽວຊິໃຫ້ມາສອນສະມະການໃຫ້ພຽງແນ່ຢູ່. ພຽງແນ່ບໍ່ມັກຮຽນເລກ. ຢາກຮູ້ແຄ່ວິຊາຄວາມລັກ. ພໍ່ມີໄໝຄັບ ປະລິນຍາໃຈໃຫ້ຜົມຮຽນສຶກສາສັກໜຶ່ງ ເຮົາທຸ່ມເທແຕ່ເຂົາທຸ່ມຖິ້ມ ເຮົາໃຫ້ທຸກສິ່ງແຕ່ເຂົາຖິ້ມທຸກຢ່າງ. ອຸ່ນໄດ້ ປະສົບການໂຕຍບອກມາ. ຈ່ອຍ ຈັ່ງເອົາເລື່ອງຄິດຕົວມາຄຸຍແນ່ ດຽວຄົນກໍຄິດເປັນຈິງເປັນຈັງ ເປັນຕຸເປັນຕາຍອະ. ຂ້ອຍຢູ່ເປັນໂສດມາຕັ້ງແຕ່ ຕັ້ງແຕ່ໃດ? ຕັ້ງແຕ່ຊ່ວງໂຄວິດ ເດີ ຢ່າພູດຢ່າງນີ້ ດຽວຊວນກິນເບຍນະ ຢ່ານະ ຢ່ານະ. ອາດຈະ ບໍ່ຮູ້ຊິຕອບຫຍັງເດ ກໍເລີຍອາດຈະ ຕອບຢ່າງອື່ນກໍຊິຕີຄວາມໝາຍໄປຫຼາຍຢ່າງ ກໍເລີຍອາດຈະ. ນັ້ນແຫຼະ. ໂອ້ຍ ໄຫຼວ່ະ ອັນນີ້ຕ້ອງເອົາອັນນ້ອຍລົງກ່ອນ ມັນຕ້ອງຫົວກະໄທ ທາງເທິງມັດໄວ້ເລີຍແລ້ວ ມັດທາງເທິງໄວ້ຢູ່ ມີແຕ່ເອົາ ນີ້ແຫຼະ ໂຕຍ່ອງນີ້ ເອີ ອໍ ໂຕນີ້ກ່ອນ ໂອ້ ມັນຍາວກໍ ໂອ້ ຮະ ໂຕນີ້ມັນຈັກແມັດເທົ່ານີ້ນະ? ປະມານ ໂອ້ ທີ່ແນ່ວ່າກີ່ແມັດນີ້? ແປດມີບໍ່? ບໍ່ຮອດ ມາຮອດປະມານໜຶ່ງ ບໍ່ຫ້າກໍຫົກນີ້ແຫຼະ 6 ເມດ. ພໍດີຜົມຈົບອັນນີ້ມາພໍ່. ຈົບອະໄລຄັບ? ຮະ ທຳມະສາດພໍ່. ໂອ້ ມີການເວັ້ນອີກແລ້ວ ຢ່າເວັ້ນເຍີະພີ່. ໄດ້ແຕ່ປະລິນຍາໃຈທັງໝົດເນີ້ຍພໍ່. ສາຂາທຳມະສາດ. ພໍແລ້ວ ຂ້ອຍຕິດເຫຼືອງ. ຮຽນສາຂາທຳມະ ໃຈເອກທຳມະສາດ. ຄິດທັນເສີຍ. ເປົາເຂົ້າຕົວນັ້ນມັນຖືກເຫຼັກ ຮຽບຮ້ອຍ. ອັນນີ້ຕ້ອງລົງດ້ວຍເຫລອ? ເອົາລົງມາເລີຍ. ດຽວໃຄໄມ່ຮູ້ ອັນນີ້ແຕ່ກ່ອນໄປເປີດຮ້ານຊີຟູດໃຊ່ປະ? ໃຊ່ ທີ່ມັນເຄີຍເຈັ້ງມາກ່ອນແລ້ວ. ແລ້ວກໍມີນ້ອງອຳພອນອະ ມາເປັນລູກຄ້າ ຄັບ ແລ້ວກໍພີ່ກໍໂກຫົກ ເພາະວ່າພີ່ເປັນຄົນຜິດ ຜູ້ຜິດ. ເຈົ້າພູດເຈົ້າເວົ້າ ດຽວເຂົາຫາວ່າ ເວົ້າອີ່ຫຍັງ? ດຽວເພາະວ່າດຽວຫາວ່າລູກຊາຍເຂົາ ເວົ້າອີ່ຫຍັງ? ວ່າກຳລັງຈະພູດເລື່ອງໄປເປີດຮ້ານຊີຟູດນີ້ແຫຼະ ອຳພອນມາກິນໄງ. ເອົ້າ ພໍອຳພອນມາກິນກໍຄືໃຫ້ອຳພອນກິນຟຣີ ແລ້ວບອກອຳພອນກໍໄມ່ເຄີຍຈ່າຍຕັງເນີ້ຍ. ແມ່ນເຫລອ? ປ້າ ພູດເລ່ນ ດຽວອຳພອນໄປເປັນນາງເອກ. ເອີ ພູດເລ່ນ ພູດເລ່ນ ດຽວພໍ່ໂກດອີກວ່າລູກເຂົາ. ອ່ະ ດຽວເອົາລົງເບິດລະ ໂອ້ ດຽວເອົາເຂົ້າລົງ. ໄມ້ອັນນີ້ຄືຊິໄດ້ເອົາປະໄວ້ນີ້ເລີຍ. ດຽວເບິ່ງຄືຊິໄດ້ໄປເອົາເຫຼັກອີກ. ສັ່ງປຸ໋ຍມາ 10 ເປົາ 10 ກະສອບ. ບໍ່ ນ້ອງເປື້ອນລະເດ້ ນ້ອງທຸ່ມທັງໂຕລະ. ຄັນວ່າບໍ່ຢ້ານ ຄັນວ່າຢ້ານເປື້ອນນີ້ກະຫາຜູ້ດຽວບໍ່ໄຫວ. ອັນນີ້ໄດ້ອຸ້ມເອົາ. ດູລູກເລີຍ ຢ່າລືມໄປຫາເມຍເດີ. ໃຄ? ຮະ? ເມຍໃຄ? ເມຍອ້າຍແນ່ເດ້ ມີລູກແລ້ວເນາະ. ຫາເມຍຫ້າງກ່ອນ. ສາວແມ່ຮ້າງແກ່ ໜ້າຕາຍັງດີ. ໂຕຍນັບເບິ່ງເດີ ໂຕຍຈັກເປົາລະ? ບໍ່ໄດ້ນັບເລີຍ. ໂອ້ ເຈາະອີກແລ້ວບໍ່ຈັກນີ້. ນີ້ແມ່ຈັນເນາະ. ວ້າຍ ເຮຍໆ. ໂອ້ ແມ່ນເດີ ເກືອໄກ່. ເອີ ລຳບາກຕໍ່ໄປ. ຮຽບຮ້ອຍນະທຸກຄົນເນາະ. ມື້ນີ້ນີ້ກະເສັດສົມບູນພາລະກິດ ເຮົາມາຮອດຮ້ານດ້ວຍຄວາມສະຫວັດດີພາບເນາະ. ຢ້ານຢູ່ ຢ້ານຊິໄດ້ແປງເຫຼັກມານຳທາງ. ຄັນບໍ່ມີເຊືອກອ້າຍແນ່ຕິດລົດມານີ້ ຄືຊິໄດ້ແປງປະມານສາມສີ່ຮອບພຸ້ນລະ. ຄັບ ດຽວຊິເອົາຕິດລົດອັນນີ້. ຊິເອົາຕິດລົດໄວ້ເລີຍ. ອ້າຍແນ່ເອົາໃຫ້ ຊຸດກ່ອນຖົງມືອ້າຍແນ່ໃສ່ຄຸມແທ້ຄຸມວ່າ ໂຕໃດນີ້ ອົ້ງມືຂາດ ນິ້ວຂາດສາມນິ້ວພຸ້ນນະ. ໃສ່ເຮັດຮ້ານ ໃສ່ຂຸດນ້ຳສ້າງ ໄດ້ຂຸດນ້ຳສ້າງ ໄດ້ຂຸດ ໄດ້ເຮັດຮ້ານ ໄດ້ນະ ຂຸດສະນະທຸກຄົນເນາະ ໄດ້ຫຼາຍອັນເລີຍ. ສະພາບເນາະ ກະຖືວ່າລຽບຮ້ອຍທຸກຄົນ ມາຮອດຄ່ອຍຄ່ຳຍາມແລງພໍດີເລີຍທຸກຄົນ. ນີ້ ຮ້ານກະເປັນປະມານນັ້ນນະທຸກຄົນເນາະ. ດຽວເອົາໄວ້ເຈີກັນຄລິບໜ້າດີກວ່າທຸກຄົນ ໄວ້ເຈີກັນຄລິບໜ້າເດີ. ສຳລັບຄລິບນີ້ຂໍຕົວລາທຸກຄົນໄປກ່ອນ ບາຍບາຍ.